ቃድረ ሰላመት ለትብጸሐኩም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። በርእስ አክባር እግል ነአስተብዴ። ውዛረት ዐመል ወመንገፎ እጅትማዕየት ሰሚናር ሓለት ሽቁል ሀበት። ውዛረት ጣቀት ወመዓድን ሐብሬ ወቴክኖሎጂ ዕልም። መሕበር መፍርየት ሐምለ ወፈዋኪህ አቅሊም ቅብለት ወራታቱ ቀየማ። እድንያይ ወዕለ እቅትሳድ ሰነት 2025 ዲብ መዲነት ዳቮስ ትከሰታ። ዲብ ትርክ ፈንዱቅ ለሳደፈት ብቆት ነድ ዲብ አዳም ወማል ደረር አጅሬት። ኢራን መቅደረት ዐስከርየታ እበ ከስስ ምስል ድወል ከም ኢተሀድግ አትአመረት። ዲብ ተፋሲል አክባር እግል ንትዐዴ። ውዛረት ዐመል ወመንገፎ እጅትማዕየት እግል አንፋር መጅልስ መርከዚ ኮንፈደራልየት ሸቃለ ኤረትርያ ዲብ ሓድረት ሓለት ሽቁል ለረከዘ ሰሚናር ዲብ ዮም 21 ጃንዋሪ ሀበት። ሙዲር ዓም ቅስም ሽቁል አሰይድ ወልደየሱስ ኤሊሳ ዶር ሸቃላ ዲብ እዳረት ሽቁል እግል ልትደቀብ ለልትሐመድ ሽቁል እበ ልብል አርእስ ክቱብ ቀደማ። ተርጀመት ወአሀምየት ሸቃላ ካፊ ለሸርሐ አሰይድ ወልደየሱስ፣ ሕርየት ሸቃለ ታመት ወመሳዋት ደማነት ሕቁቅ ወድ አደም ለቡ ሽቁል ካፊ እግል ለሀሌ፣ እብ ገበዩ ህዬ አፍረዮት እግል ልዕቤ ወመንገፎ እጅትማዕየት እግል ትትአከድ ወመቅደረት ምህነት እግል ትትደቀብ ሕኩመት ኤረትርያ እብ ዋጅብ ወቀዋኒን ለልትመራሕ ጅህድ ወዴ ከምሰል ህሌት ሐበራ። አሰይድ ወልደየሱስ እንዴ አትላ፣ መትአሳስ ውዛረት ዐመል ወመንገፎ እጅትማዕየት፣ ኮንፈደራልየት ሸቃላ ወፈደሬሽን ሂበት ሸቃላ ለብእተ ለጅነት ሽቁል ሰለስ ጀሀት ተአምርተ ናይለ ገብእ ጅህድ ከምቱ እንዴ ሐበረ፣ ሽቁል ካፊ እግል ለሀሌ ዲብ ኩሉ ሕሳብ እንዴ አታ ለኢትከምከመው ሸቃላ እግል ልትነዘሞ ትፋና። ወዚረት ዐመል ወመንገፎ እጅትማዕየት አሰይደ ልኡል ገብረአብ እብ ጀሀታ፣ ሕኩመት ኤረትርያ ሸቃላይ ሜርሓይ ዐቦት ከምቱ ሰበት ተአምን፣ እግል ሸቃላይ ወሂበት ሽቁል አርደት እግል ተአጥፍሕ፣ ዲብ ኩሉ መጃላት ሽቁል ወመሻረከት ፈዛዐቶም እግል ለአዚዶ ወብዕዳም እግል ለአትፋዝዖ አትፋቀደት። እብ መዓወነት ውዛረት ጣቀት ወመዓድን ወውዛረት ሕስር ካርጅየት እንዴ ትነዘመ፣ እብ ውላድ ቻይና ሰብ መቅደረት ዲብ አስመራ ለትሀየበ ተእሂል ሐብሬ ዕልም ምድር ወቴክኖሎጂ ዲብ ዮም 20 ጃንዋሪ ተማ። ተፋሲል እሊ ከበር ምን ከልሹም መሐመድ ደባስ እግል ልትቀደም ቱ። እብ መዓወነት ውዛረት ጣቀት ወመዓድን ወውዛረት ሕስር ካርጅየት እንዴ ትነዘመ፣ እብ ውላድ ቻይና ሰብ መቅደረት ዲብ አስመራ ለተህየበ ተእሂል ሐብሬ ዕልም ምድር ወቴክኖሎጂ ዲብ ዮም 20 ጀንወሪ ተማ። መደት ወርሕ ለተህየበ ተእሂል ምን ውዛረት ጣቀት ወመዓድን፣ ውዛረት እርድ፣ ማይ ወድዋር፣ መክተብ ከራይጥ ወሐብሬ፣ ክምሰልሁመ መአሰሰት ከህረበት ኤረትርያ ለመጽአው 44 ነፈር ሻረከው እቱ። እት ውዛረት ጣቀት ወመዓድን ሙዲር ዓም ቅስም መዓድን አሰይድ አለም ክብረአብ እተ ቀደመ ከሊመት፣ አህምየትለ ተእሂል ዲብ ጠወሮት ወበቃዐት ቴክኖሎጂ ዐድነ ለለህለ እግሉ ዶር እንዴ ዘክረ፣ ለደርሰው ካስባሙ እበ ሀለው አምር ዲብ አርድየት ፍገሪት ለቡ ሽቅል ክምሰል ሰርግሎ ዳምን ክምሰል ቱ ሸርሐ። ሰፊር ጅምሆርየት ቻይና ሊ ዢያንግ እብ ጀህቱ፣ ለተእሂል ክፋል ወአተላላይ ናይላ ፍንጌ ኤረትርያ ወቻይና ዲብ ዐቦት መቅደረት አዳም ለትገብእ መዓወነት ክምሰልቱ እንዴ ሐበረ፣ ዲበ ተእሂል ለትርኤት መሻረከት ወለደርሰው ለአርአዎ ሕስር ሐመደ። ለተእሂል እብ ኖዕየቱ ናይ አወል ክምሰልቱ ለሸርሐ ወኪል መድሕረት እንጅኔር ጠዓመ አድሐኖም ህዬ፣ እብ ገበይለ ተእሂል ምስል ሐዲስ መሻቀይ ቴክኖሎጂ ሐብሬ ዕልም አርድ እግል ልትአመሮ ክምሰል ቀድረው፣ ክምሰልሁመ እግላ ትረከበት ሐብሬ እብ ገበይ ዕልምየት እግል ልፈስሮ ወዲብ አርድየት እግል ልርሰሞ ለሰድዮም አምር ክምሰል ረክበው አብርሀ። መሕበር ተዓውን ሰብ ጀራዲን ሐምለ ወፈዋኪህ አቅሊም ግብለት ዲብ ዮም 19 ጃንዋሪ እት መንደፈራ ዲበ ሰርገለዩ እጅትማዕ ወራታቱ ሳድፉ ለዐለ መጋድዕ እንዴ ቀየመ ጀሀት መመቅረሐይት ሐዳስ ሐራ። አዜማ ተፋሲል እግል ለሀለ ግናቱ ምን ሳልሕ አቡ ሐሪሽ እግል ልትቀደም ቱ። መሕበር ተዓውን ሰብ ጀራዲን ሐምለ ወፈዋኪህ አቅሊም ግብለት ዲብ ዮም 19 ጃንዋሪ ዲብ መንደፈረ ዲበ ወደዩ እጅትማዕ ወራታቱ እት ሳድፍ ለዐለ መሓግዝ እንዴ ቀየመ፣ ጀሀት መመቅረሐይት ሐዳስ ሐራ። ርኢስ ለመሕበር አሰይድ ዐብደልቃድር ጀሃር እተ ቀደመዩ ተቅሪር፣ ወራታት ልግባእ ወእተይ አንፋር መሕበር፣ እብ ሰበብ መሕገዝ ጠለባት አሳሲ ወሕምቅ መታብዐት ወመራቀበት አንፋር ልጅነት መሕበር ናቅስ ክምሰል ሀለ እንደ ሐበረ፣ እሊ እግል ልስኔ፣ ክል ነፈር ዲብ ሀደፍ መሕበር እንደ ተንከበ እተዩ እግል ልወቅል ምስል እግል ልክደሞ አትፋቀደ። መስኡል ዐማር ብቅል አቅሊም ግብለት አሰይድ ተክሉ በራክ እብ ጀህቱ፣ ዲብ መሕበር እንደ ትከምከመው ለገብእ ወራታት እብ ጅህድ ሕበር እተዮም እግል ልበርክት ወተጃርብ እግል ልትባደሎ እተ ክምሰልሁመ፣ እብ ዐውል ረኪስ እተዮም ዲብ ሱግ እግል ልትዘበ ክምሰል ሰደ ዲብ ሸሬሕ፣ መሕበር ዝያድ እንደ ትደቀበ እግል ለአተላሌ አንፋሩ እብ ሐቴ እዴ ምስል እግል ልሽቀው ትወሳ። መሻርከት እብ ጀህቶም፣ እዳረት አርድ፣ መሓግዝ አደቃብ እተይ ወአስማም ባልዒን እተ ክምሰልሁመ ኢረኪብ ዘሪእ ወጂብ ዲብ ወራታቶም መሐልከ ምነ ጋብእ ለሀለ ጋራት ክምሰልቱ ዲብ ወድሖ፣ ውዛረት ሐርስ ሐል ዳይም እግል ትባስር እግሎም ትፋነው። እት ሰነት 2000 ለተአሰሰ መሕበር ተዓውን ሰብ ጀራዲን ሐምለ ወፈዋኪሕ አቅሊም ግብለት፣ እትሊ ወክድ ጎና 4228 አንፋር ህለው እሉ። በርናምጅ ተድቢር ወሰልፍየት ፈረዕ አቅሊም ግብለት በሐር ቀያሕ፣ ዲብ ሰነት 2024 እብ አፍራድ ወመጃምዕ ለሸቁ ዝያድ 25 ሚልዮን ናቅፋ እብ ሸክል ሰልፈት ከም ሀባ፣ ዲብ ዮም 20 ጃንዋሪ እት መዲነት ባጽዕ እተ ወደዩ ጌማም ሽቁል ሸርሐ። በርዱ አዜመ ተቅሪር እግል ሀለ ግናቱ ምን ዓሽ ዑስማን እግል ልትቀደም ቱ። መስኡለ ፈርዕ ሰይድ ዐብዱ እብራሂም ዲብ ሀበዩ ተውዴሕ፣ መዋጥኒን ዲብ ድዋሮም እብ ቀሊል ሰለፍየት ለረክቦ እቡ በክት እግል ለሀሌ ወመናበረቶም እግል ለአስኑ ሰዳይት እግል ልርከቦ ለገብእ ጅህድ ለትትሐመድ ፍገሪት ትትረከብ ምኑ ክም ህሌት እንደ ሐበራ፣ ምን ዝያድ 10,000 ዘባይን ለ51 ምእታይት አዋልድ አንሳት ክምሰልተን ሸርሐ። አሰይድ ዐብዱ እንደ አትላ፣ ዲብ 87 ባንከት ደገጊት እብ ሸክል ሰለፍየት ለተሀየባ ዝያድ 52 ሚልዮን ናቅፋ ምኑ ለ31 ሚልዮን ክም አቅበላ ወተሀየባ እንደ ሐበራ፣ ዲብ ስን መናበረት እቅትሳድ ወእጅትማዕየት መዋጥኒን ዶር ቀድም ክምሰል ሀላ፣ ለሳዋ መትመዳድ እግል ለሀሌ እግሉ ህዬ ጅህድ ሕበር ክምሰል ለአትሐዜ አፍሀማ። ምስል ሰነት 2023 ዲብ ልትርኤ ብዝሔ ለአትሰለፈው እብ 4.4 ምእታይት፣ ለጀምዐት ሰለፍየት እብ 12 ምእታይት ለዐበ ዲብ ሀላ፣ ለመትመዳድ ሰለፍየት ላኪን እብ 2.5 ምእታይት ክምሰል ናቅሳ ዲባ ተቅሪር ተሐበራ። ናይ ዶል መመቅርሓይ ሽቁል ናይለ መአሰሰት አሰይድ ታፍለ አስመሮም እብ ጀህቱ፣ መትመዳድ እግል ኢዚድ ክምሰል ልትከደም እንደ ሐበራ፣ ወቅተ ለሐልፈ ሰለፍየት እግል ተአቅብል ለልትርኤ መሻክል ሐል እግል ልርከብ መሻረከት ወመዓወነት ናይ ክለን ጀሃት እብ ዓመት ናይ እዳራት ደዋይሕ ህዬ አግዳ ክምሰልቱ ሸርሐ። እት ደንጎበ ህዬ መሻርከት ዲብ ተውዜዕ ሰለፍየት ድራሰት እግል ትግባእ ዲብ ገልዐሎ፣ ባንከት ደገጊት እግል ትትከሰት፣ ዲብ መትነፈዕ አግቡይ ሰለፍየት ለረከዘ መሓደራት እግል ልትነዘም እተ ክምሰልሁመ፣ ዲብ ድዋራት ግምጩይ ለህለያ ደገጊት ወቀወሺ ሕስር እግል ልትሀየበን ለልብል ረአይ ወፊናታት ቀደመው። እት ሰነት 1996 ለቀይመ በርናምጅ ተድቢር ወሰለፍየት እትሊ ወክድ እሊ እብ ደረጀት ወጠን ዝያድ 75,000 ዘባይን ቡ። ወዴኩም አግና ተቅሪር እግል ኩልኩም እግል ሐምደኩም እፈቴ። ዲብ ብዕድ ከበር እግል ንትዐዴ፣ እት ሙዴርየት ማይ ምኔ እብ መሕበር ወጠን ሸባብ ወደረሰ ኤረትርያ እንደ ትነዘመት ለገብአት ሳምን ወጅግረ አምር ዓም ለትከምክም ሳምን ሸባባት ሸቃለ ተመት። እታ እብ ሸክል ጅግረ ለገብአት ሳምን አንፋር እዳረት ውዛረት ተዕሊም፣ ውዛረት ሐርስ ወውዛረት ዓፍየት ከምሰል ሻረከው እታ ወኪል ኤሪና ሐበራ። መስኡል መክተብ መሕበር ወጠን ሸባብ ወደረሰ ኤረትርያ ሻብ የማነ መድሃኔ እተ ቀደመያ ከሊመት፣ ለሳምን ለትለውቅ ወሸባብ አምር ሕድ ወውሕደት እግል ተሀሌ እግሎም ለሰዴ ሰበት ተ ዶር ዐቢ ከም በ እንዴ ሐበረ፣ እግል ሰርገለ በርናምጅ ኩሎም ዶሮም ለቀደመው ጀሃት ሐመዳ። መሻረከት እተ ሀበው ረአይ፣ አሀምየት ለሳምን ዲብ መትከምካም ሸባብ ሸቃላ ሕኩመት እንዴ ዘክረው፣ ዲብ ለመጽእ ወክድ መሻረከት አንሳት እግል ትትአከድ እግል ልትከደም አትፋቀደው። ለናይ ካቲመ ዓዳት እብ በርናምጅ ዓዳት ለተሌት ዐለት። ለእሉ ታብዑ ጸናሕኩም አክባር ቀበት ዐድ ቱ፣ ሐቆለ መትዐደይት ህዬ እብ አክባር ካርጅ እግል ነቅብለኩም። ነርሕቡ ብኩም እብ ድግማን። ዲብ አክባር ካርጅ ምን ንትዐዴ፣ እድንያይ ወዕለ እቅትሳድ ሰነት 2025 ማሌ 20 ጃንዋሪ ዲብ መዲነት ዳቮስ ናይ ስዌስረ ትከሰተ። እትሊ እግል መደት ሐምስ አምዕል ለልተላሌ እድንያይ ወዕለ ምን ለትፈናተ ድወል ለመጸው ዝያድ 3000 ሰብ ስልጠት ወወካይል ሻርኮ ህለው። ለሳዌት ዐቦት እቅትሳድ ዐለም እግል ትጠወር ወፊራሮ ከረዕ መትባዳል ሓለት ጀው ምነ ዐበ አርእስ ናይ እሊ ወዕለ ከምቱ ተአመረ። እትሊ ወዕለ እሊ ብዝሓም ናይ እቅትሳድ ወተጃረት እትፋቅ እግል ልትፈረም መስኢት ጋብእ ህላ። እት ዮም 21 ጃንዋሪ እት መዲነት ፓሎ እተ ለሀላ ፍንዱቅ እበ ሳደፈት ብቆት ነድ ምን ልውሕዶ 66 ነፈር ሞተው። እበ ዲብ 12 ጣብቅ ለቡ ለሳደፈት ብቆት ሐዋንያም ለብቶም ዝያድ 50 ጁርሓም ሰበት ህለው፣ ብዝሔ ለማይታም እግል ልወስክ ከምሰል ቀድር ወግም ሃይባም ህለው። እት ማል ላጀሬት ደማር ክብድት እታ ለሸርሐት ውዛረት ሕስር ቀበት ዐድ ትርክ፣ ሰበብ ለብቆት ተሕቂቅ ገብእ እተ ከምሰል ህለ ህዬ ተአመረ። ለነድ ቀደም እላ ምነ ዲብ በዐድ ለጀረ ለዐቤት ከሳር አዳም ለሰበበ ጋብእ ከምሰል ህላመ ህዬ ሕቡራም ህለው። ናይ ደንጎበ ከበር ኢራን። ኢራን ወመቅደረት ዐስከርየታ እባ ከስስ ምስል ለገብአት ደውለት ከም ኢትሀድግ አትአመረት። ለዐድ እሊ ለሸርሐት ጠውሮት ምሳይላት መጥመጦርላ በርናምጃተ ነወዊ ዲብ ህድግ እግል ልትከሬህ ድወል እሮባ ሐቆለ ጠልበያቱ። እታ ሐልፈያ አምዔላት ቅሩብ ዲብ ቀድየት በርናምጃት ነወዊ እግል ልህደጋ ጀርመን፣ ብሪጣንያ ወፈረንሳ ሄራር ዐስከሪ ኢራን ከምሰል በርናምጃተ ነወዊ እግል አጻብጣሁ ከም ጀረበያቱ ለልትሀደግ። ክልኢቱ ለመጃል ዕላቀት ከም አለቡ ለሸርሐት ኢራን፣ ለበርናምጅ ዐስከሪ ዲብ ህድግ ከም ኢትከርዩ እፍህምት ህሌት። ሰለስ ለደውለት ኡሮባ በርናምጅ ነወዊ ኢራን እበ ከስስ ዲብ ሰነት 2015 እበ በጽሐቱ እትፋቅ ከም ፈረመያ ዲብ ልትአመር፣ እግል ፈዓልየቱ ዶር ከም ኢቀደመያ ልትሐመያ። ለእትፋቅ ኢራን በርናምጃት ነወዊ እግል ተአንቅስ ወቅሩር እተ ለህለ መነዕ እግል ልትረፋዕ ለልብል ንቃጥ ዐለ እቱ። ለትቀረረ እተ መነዕ እግል ልትረፋዕ ምስዳር ከም ኢትነስአት እት መቃብሉ መነዕ ከም ትወሰከ እተ ለትትዐግብ ኢራን ስያደተ እግል ተአድምን ምስዳር ከምሰል ትነስእ ህዬ ሕብርት ጻንሐታ። አክባር እብ ድግማን እንዴ ደገምና እግል ንሳረሕ ምንኩም። ውዛረት ጣቀት ወመዓድን ዲብ ሐምሬ ቴክኖሎጂ ዕልም ለሀበቱ ተእሂል ተማ። መሕበር መፍርየት ሐምለ ወፈዋኪህ አቅሊም ግብለት ወራታቱ ቀየማ። አክባር ካርጅ፣ እድንያይ ወዕለ እቅትሳድ ሰነት 2025 ዲብ መዲነት ዳቮስ ትከሰታ። ዲብ ትርክ እት ፍንዱቅ ለሳደፈት ብቆት ነድ ዲብ አዳም ወማይ ደረር አጅሬት። ኢራን መቅደርየት ዐስከርየተ እበ ከስስ ምስል ድወል ከም ኢትሀድግ አትአመረት። እግለ መታብዐትኩም ዲብ ነሐምድ፣ እግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።